नमस्कार। आज ओडिशा कांग्रेस तरफ एक प्रेस मीट अनुष्ठित होईची। चलंतु देखिबा से रिपोर्ट। नवीन उम्र पूर्ति होगला। मोदी सरकार 6 वर्ष निराशा और हताश समभाव चलती इतिहास रे स्थान पाईगला। गत काली जो दिन पूरी 6 वर्ष से दिन इंडिया रे हाएस्ट नंबर ऑफ पेसेंट होती 8,390 हाएस्ट। ओडिशा रे मध्य काली हाएस्ट 129। मु कालिका हिसाब करुँची काली से वर्ष पूरी तो सेटा ओडिशा रे हाएस्ट 130 बा 29 आ इंडिया रे मध्य हाएस्ट 8,390। सबु बेले सी कहते सारा विश्व रे ओडिशा और भारतवर्ष बेस्ट मैनेज्ड सबुठु कम बोली। खाली संक्षेप आमर तो हूँ गोटे ट्रॉपिकल कंट्री काली कही ट्रॉपिकल कंट्री सी तक अमेरिका स्पेन इटाली सहित तुलना करछंती। आमे जदि ट्रॉपिकल कंट्री सहित तुलना करिबा ताले भारतवर्ष हेलानी 1,91,000 मरिले लोक 5,394। वियतनाम रे 327 कहीं मरी नांती। काम्बोडिया रे 125 कहीं मरी नांती। म्यांमार रे 130 6 जन मरचंती। इंडोनेशिया रे 26,473 1,613 मरीचंती। श्रीलंका रे 801 मरीचंती 10 जन मात्र। थाईलैंड रे 3,081 मरीचंती 97। बांग्लादेश रे 47,153 मरीचंती 650। नेपाल रे 1,000 मनमोहन सिंह को सरकार थिला देशद्रोही बोली आख्या देते। वर्तमान से डीजेल पेट्रोल बैरेल दाम था $107। आज जीरो प्राइस बंधु $30। ता सत्य से जो प्राइस था ताठू अधिक बर्तमान नौ प्रति लिटर रे 50 टंका लेखा अधिका नौ 50 टंका। से 50 टंकार ब्रेकअप है 26 टंका नौ केंद्र। हाँ सॉरी हाँ 37 टंका केंद्र आउ बाकी तक राज्य सरकार राज्य ये है ताला। आज देशद्रोही किए? आज देशद्रोही नवीन ये मोदी महाशय ना जो मनमोहन सिंह थे प्रधानमंत्री चे केपरी तुच्छ मिछ कही से बर्तमान शासन करुचंती। ये सब जो विषय जीएसटी विषय विविधीकरण विषय एवं बर्तमान निजुक्ति जेपरी भाव में सारा भारतवर्ष लोक हराउंट क्षुद्र विषय व्यवसायी मैंने तलीतलांत हेले ये प्रसंग में तो नड्डा पद किसी कहले अभिभाषण ने गोटे पद किसी कहले जमी भाव में लॉकडाउन कराला से विषय काली आम आलोचना करिसेंती। कोटी कोटी श्रमिक रास्तार चली चली केमी प्राण हराउंट आम काली आलोचना करिसेंती। रास्तार चली चली
କ୍ଷୁଧା ତୃଷାରେ ମୃତ୍ୟୁବରଣ କରୁଛନ୍ତି। ଏ ସମଗ୍ର ଦେଶର ଅର୍ଥନୀତିକୁ ସମ୍ପୂର୍ଣ୍ଣ ରୂପେ ରସାତଳଗାମୀ କରିସାରିଲେଣି। ଯେଉଁ 5 ଟ୍ରିଲିୟନର ସ୍ୱପ୍ନ ଦେଖିଥିଲେ ଯାଇକି ହଂକଂରେ, ଆଜି ତା ଅବସ୍ଥା କ'ଣ? ମୋଦି ମାସ ଯେଉଁ 5 ଟ୍ରିଲିୟନର ସ୍ୱପ୍ନ ଦେଖେଇଥିଲେ ଯାଇକି ହଂକଂ ମିଟିଂରେ, ଆଜି ତା ଅବସ୍ଥା କ'ଣ? ତେଣୁ ଦେଶର ଅର୍ଥନୈତିକ ପରିସ୍ଥିତି ପ୍ରତିଦିନ ତଳକୁ ତଳକୁ ଯାଉଛି। ଉତ୍ପାଦନ କ୍ଷେତ୍ରରେ, ନିର୍ମାଣ କ୍ଷେତ୍ରରେ ସଂକୋଚନ ବୃଦ୍ଧି ପାଉଛି। 19-20 ଆର୍ଥିକ ବର୍ଷର ଶେଷ ସପ୍ତାହରେ ବା ଚଳିତ ବର୍ଷ ଜାନୁଆରୀ ମାସରେ ମାର୍ଚ୍ଚ ଭିତରେ ଘରୋଇ ଉତ୍ପାଦନ ଓ ବିକାଶ ହାର 3.1% ଥିଲା। ବର୍ତ୍ତମାନ ତାକୁ ଏଇଟା ତା ପୂର୍ବ ଅକ୍ଟୋବର ଡିସେମ୍ବରରେ ଥିଲା 4.1, ବର୍ତ୍ତମାନ କେତେ? 1%କୁ ଖସି ଆସିଛି 1%। ତାହେଲେ ଦେଶର ଅର୍ଥନୀତିର ଅବସ୍ଥା ଆଜି ଏଇଆ। ଅର୍ଥନୀତି ପରିଚାଳନାରେ ମୋଦି ସରକାର ସମ୍ପୂର୍ଣ୍ଣ ରୂପେ ଫେଲ୍ ମାରିଛନ୍ତି। ରିଜର୍ଭ ବ୍ୟାଙ୍କ ଦୁଇଟା ବଡ଼ ବଡ଼ ଇକୋନୋମିକ୍ସ ଛାଡ଼ିକି ପଳେଇଲେ ତାଙ୍କର ଏ ଅର୍ଥନୀତି ଦେଖିକି। ରଘୁରାଜନ ଆଉ ଉର୍ଜିତ ପଟେଲ ପୋଷ୍ଟ ଛାଡ଼ିକି ପଳେଇଲେ। ଆଉ ଦେଶର ଶାନ୍ତି, ସୌହାର୍ଦ୍ଦ, ଭ୍ରାତୃତ୍ୱକୁ ମଧ୍ୟ ଇଏ 6 ବର୍ଷ ଭିତରେ ନଷ୍ଟ କରିଛନ୍ତି। ଅଥଚ ଇଏ ଭାସ୍ପଟ ମାରୁଛନ୍ତି ଦେଶ ଆତ୍ମନିର୍ଭରଶୀଳ ହେଇକି ଆଗଉଛି। ଏଇ ହେଲା ପରିସ୍ଥିତି। ମୋଦି ମହାଶୟଙ୍କର ନଡ଼ା ମହାଶୟ ଯେଉଁ କହିଥିଲେ, କିନ୍ତୁ ଦେଶର ପରିସ୍ଥିତି ବେଶୀ କହୁନି। ଆମର ଇଏ କହିବେ ରାଜ୍ୟ କଥାକୁ ଆସିବା, ବହୁତ ପରିବାପଣୀୟ ଦେଖିଲେ। ଐତିହାସିକ ନିଷ୍ପତ୍ତି ନେଇଗଲେ ରାଜ୍ୟର ମୁଖ୍ୟମନ୍ତ୍ରୀ ମହାଶୟ 19 ଏପ୍ରିଲରେ, ଯେ ସରପଞ୍ଚମାନଙ୍କୁ ପାୱାର ଦେଇଦେଲେ। କିନ୍ତୁ ଆଜି ସବୁ କ୍ୱାରେଣ୍ଟାଇନ୍ର ଅବସ୍ଥା କ'ଣ ଆପଣମାନେ ବୁଝିବେ। କ୍ୱାରେଣ୍ଟାଇନ୍ର ଅବସ୍ଥା ଭୀଷଣ ସାଂଘାତିକ। କ୍ୱାରେଣ୍ଟାଇନ୍ରେ ମଲେ ମଧ୍ୟ ତାଙ୍କୁ ମଧ୍ୟ ସେ ମୃତ୍ୟୁ ସଂଖ୍ୟା ବି ଲୁଚେଇବାକୁ ଏ ପଶ୍ଚାତପଦ ହେଉନାହାନ୍ତି। କାଲି ନା ପରଦିନ ଆପଣ ମାର୍କ କରିଥିବେ, କୋରାପୁଟରେ 6 ଜଣ ଲୋକ ମଲେ। 6 ଆଡମିଟ୍ ହେଇଥିଲେ, 6 ଜଣ ଯାକ ମଲେ। କିଛି ଟେଷ୍ଟିଂ ହେଉନାହିଁ। 3 ଦିନ ପରେ ମଧ୍ୟ ଲୋକଙ୍କୁ ଛାଡ଼ି ଦେଉଛନ୍ତି। ସଂକ୍ରମଣ ଆତଙ୍କ ଆସ୍ତେ ଆସ୍ତେ ଓଡ଼ିଶାରେ ବଢ଼ି ବଢ଼ି ଚାଲୁଛି। ସଂକ୍ରମଣ ସିଏ ମଧ୍ୟ ଆରମ୍ଭ ହେଇଗଲାଣି। 10 ଲକ୍ଷ କି 15 ଲକ୍ଷ ଲୋକ ଓଡ଼ିଶାକୁ ଆସିବାର ଅଛି। ତା ଭିତରୁ ମାତ୍ର 3-3.5 ଲକ୍ଷ ଲୋକ ଆସିଛନ୍ତି। ଆଜି ଯଦି କ୍ୱାରେଣ୍ଟାଇନ୍ର ଅବସ୍ଥା ଏଇଆ ସେ କରନ୍ତି, ଟେଷ୍ଟିଂ ହେଉନାହିଁ, ଟେଷ୍ଟିଂ କରାଯାଉନାହିଁ, ତାହେଲେ ଓଡ଼ିଶାର ଭବିଷ୍ୟତ କ'ଣ ହେବ? ଓଡ଼ିଶାକୁ, ଭାରତବର୍ଷକୁ ଇଏ ମୃତ୍ୟୁ ମୁଖକୁ ଠେଲି ଦେଉଛନ୍ତି। ତେଣୁ ମୋଦି ମହାଶୟଙ୍କର ଯେଉଁ 6 ବର୍ଷର ଶାସନ ସମ୍ପୂର୍ଣ୍ଣ ବିଫଳ। ଭାରତବାସୀକୁ ରସାତଳକୁ ଠେଲି ଦେଇଛନ୍ତି। କାନ୍ଧରେ କାନ୍ଧ ମିଳେଇ ଯେଉଁ ନବୀନ ବାବୁ ତାଙ୍କ ସାଙ୍ଗରେ ଚାଲିଛନ୍ତି, ତାର ଅବସ୍ଥା ମଧ୍ୟ ସାଂଘାତିକ। ଶିଳ୍ପ ନାହିଁ, କ୍ଷୁଦ୍ର ଶିଳ୍ପ ନାହିଁ, ମଧ୍ୟମ ଶିଳ୍ପ ନାହିଁ। କାଲି ଆମେ କରିଥିଲେ, ଆଉ ଦିନ ପିଲା ସ୍ପେସିଫିକ୍ ଚାଷୀମାନଙ୍କ ବିଷୟରେ ଆଲୋଚନା କରିବା। ତେଣୁ ସେ ଯେଉଁ ବାହାବା ନେଉଛନ୍ତି ମୋଦି ମହାଶୟ ବା ବାହାବା ନେଉଛନ୍ତି ନଡ଼ା ମହାଶୟ, ଯା ଏଠି ଯେଉଁ ଆମର ନବୀନ ବାବୁ ବାହାବା ନେଉଛନ୍ତି, ଇଏ ମିଥ୍ୟା ଦ୍ୱାରା ଆତ୍ମଜନିତ। ପ୍ରକୃତ ପକ୍ଷରେ ଓଡ଼ିଶା ବର୍ତ୍ତମାନ ଗୋଟେ ସାଂଘାତିକ ପରିସ୍ଥିତିରେ ପହଞ୍ଚିଲାଣି। ଭାରତବର୍ଷ ମଧ୍ୟ ଅବସ୍ଥା ବଡ଼ ସାଂଘାତିକ ଅବସ୍ଥାରେ ପହଞ୍ଚିଲାଣି। ଆଉ ଇଏ ଜନସାଧାରଣଙ୍କୁ ଯେଉଁ କଥା କାଲି କହିଥିଲି ପୁନର୍ବାର ରିପିଟ୍ କରୁଛି, ପ୍ରତିଶ୍ରୁତି ଦେଇ ଦେଉଛନ୍ତି 15 ଲକ୍ଷ ଭଳିଆ ଡିପୋଜିଟ୍ ହେବ। ପ୍ରଚାର ଜୋର ଚାଲିଛି,
आ लोके आज भारतर जनसाधारण प्रतारित। बर्तमान अनुरोध करी आमर निष्ठुर सत्य को लुचेक रखुंट निष्ठुर सत्य गाँ गंडे दारिद्र्य बढ़ी बढ़ी चलती आपण मैंने खबर रखुं नहीं बढ़ी बढ़ी चलती असंभव प्रकार बढ़ी चलती आम राज्य गोटे गरीब राज्य से ग्रामांचल दारिद्र्य बढ़ी बढ़ी चलला कौन अवस्था हम। धन्यवाद।